ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Present Media ၏ ညစာပါးသတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ယနေ့ ရခိုင်သက္ကရာဇ် 1388 ခုနှစ် တန်းဆောင်မုန်းလဆန်း 8 ရက်၊ ခရစ်နှစ် 2025 ခုနှစ် အောက်တိုဘာ 28 ရက် အင်္ဂါနေ့ ညစာပါးသတင်း အစီအစဉ်ကိုလည်း ကျွန်တော် တညာဦးနဲ့အတူ အကျွန် စံသိန်းနုကနေ ပနာ ပြောပြပေးသွားဖို့ ဖြစ်ပါတယ်။ ဟုတ်ပါယ မစံသိန်းနု၊ ယနေ့ ညစာပါး နားထောင်ကြရဖို့ ပြည်တွင်းသတင်းတိထဲမှာ အာရက္ခပြည်ကို ဒေကို ရပိုင်းအတွင်း စစ်ကော်မရှင်တပ် လေကြောင်း လက်နက်ကြီး ပစ်ခတ်မှုတိ အရင်ကထက် ပိုလုပ်လာနီပါရေ။ အာရက္ခ ရေပိုင်နက်အတွင်း တရားမဝင် ကျူးကျော်ဝင်ရောက် ငါးခိုးဖမ်းရေ ဘင်္ဂလားဒေ့ရှ် ငါးဖမ်းသမား လေးယောက်ကို အာရက္ခ ကမ်းခြေစောင့် လုံခြုံရေးတပ်ဖွဲ့ ဖမ်းဆီးဆိုရေ သတင်းနဲ့ ဘင်္ဂလားပင်လယ်အော်မှာ အားကောင်းရေ ဆိုင်ကလုန်းမုန်တိုင်း ဖြစ်ပေါ်နီပြီးက့ အာရက္ခပြည် မိုးသက်လေပြင်း ကျရောက်နိုင်ဆိုရေ သတင်းတို့ပါ။ ဟုတ်ပါရေ ကိုတညာဦး၊ အကျွန်မတို့ ရဟင်နီရေ သတင်းတိကတော့ခါ TNLA ထိန်းချုပ်ထားရေ မြို့တိကို စစ်ကော်မရှင်က ဗုံးကြဲတိုက်ခိုက်လို့ 1 လနီးပါးအတွင်း အရပ်သား 49 ယောက် သေဆုံးခဲ့ပါတယ်။ ဘင်္ဂလားဒေ့ရှ်မှာ 24 နာရီအတွင်း သွေးလွန်တုပ်ကွေးရောဂါကြောင့် လူ 600 ထက်မနည်း သေဆုံးပြီးက့ 1000 နီးပါး ဆေးရုံတင်ထားရရေ သတင်းတိ ဖြစ်ခဲ့ပါတယ်။ အကိုပါတို့ ရဟင်နီရေ သတင်းတိကိုလည်း တစ်ခေါက် ပြောပြပေးပါလား။ အာရက္ခပြည်မှာ ဖက်ဆစ် အကြမ်းဖက် စစ်ကော်မရှင်တပ်ရေ ဒေကို ရပိုင်းအတွင်း ဒရုန်း ဂျက်ဖိုက်တာ စရေ လေကြောင်း တိုက်ခိုက်မှုတိနဲ့ လက်နက်ကြီး ပစ်ခတ်တိုက်ခိုက်မှု အရင်ကထက် ပိုလုပ်လာနီရေလို့ မြေပြင်သတင်းတိအရ သိရပါရေ။ ယင်းပိုင် ပစ်ခတ်တိုက်ခိုက်စဉ်မှာလည်း သူတို့ လက်လွှတ်ဆုံးရှုံးထားရရေ တောကုတ်၊ အမ်း၊ သံတွဲ၊ ဂွမြို့တိကို လေကြောင်း လက်နက်ကြီးတိနဲ့ ဆက်တိုက် ပစ်ခတ်တိုက်ခိုက်လို့ ဟိန်းရေနည်းတူ သူတို့ မနိုင်မနင်း ဆက်ထိန်းချုပ်နီရရေ စစ်တွေနဲ့ ကျောက်ဖြူမြို့ နှစ်မြို့ကလည်း အနားတစ်ဝိုက် မြို့ရွာတိသို့ ကြောင်းလမ်းတကြား လက်နက်ကြီး ဒရုန်းတိနဲ့ နေ့စဉ် ရက်ဆက် ပစ်ခတ်တိုက်ခိုက်လို့ ဟိန်းနီစွာပါ။ အောက်တိုဘာ 29 ရက်နေ့ ညစာ 9 နာရီ မိနစ် 30 လောက်မှာ ဖက်ဆစ် အကြမ်းဖက် စစ်ကော်မရှင်တပ်ရေ သူတို့ လက်လွှတ်ဆုံးရှုံးထားရရေ တောကုတ်မြို့နယ်က မင်းချောင်းထိုးရွာနားဟိ မဟော်သဓာ အခမဲ့ကိုယ်ပိုင်ကျောင်းကို အကြမ်းဖက် ဖက်ဆစ် စစ်ကော်မရှင်တပ်က လေကြောင်းက ဗုံးချ တိုက်ခိုက်ခဲ့လို့ မဟော်သဓာ အခမဲ့ကိုယ်ပိုင်ကျောင်းဟိ ကျောင်းဆောင် သုံးဆောင် ထိခိုက်ပျက်စီးလာခဲ့ပါရေ။ ယင်းအပြင် အောက်တိုဘာ 29 ရက်နေ့ ညစာ 3 နာရီလောက်ကလည်း ဖက်ဆစ် အကြမ်းဖက် စစ်ကော်မရှင်တပ်စွာ သူတို့ လက်လွှတ်ဆုံးရှုံးထားရရေ အမ်းမြို့ကို နှစ်ကြိမ်တိုင်တိုင် ဗုံး နှစ်ကြိမ် ကြဲချ တိုက်ခိုက်ခဲ့လို့ မြို့ဟောင်း ရပ်ကွက်က အရှင်တစ်ယောက် ဒဏ်ရာ ရဟိန်းခဲ့ပါသေးရေ။ ယင်းအတူ ယင်းနေ့ နေ့ခင်းပိုင်းမှာ ဖက်ဆစ် အကြမ်းဖက် စစ်ကော်မရှင်တပ်ရေ စစ်တွေမြို့ကနီလို့ လက်နက်ကြီးနဲ့ ပစ်ခတ်ခဲ့လို့ ပုဏ္ဏားကျွန်းမြို့နယ်အတွင်း လူမှုကယ်ဆယ်ရေး လုပ်ငန်းတိ ဆောင်ရွက်နီရေ ဖရူဆိုရန်ခွန် ဖောင်ဒေးရှင်းက အသက်အငယ်ဆုံး ပရဟိတ လုပ်ဆောင်သူတစ်ယောက် ဆုံးပါးခဲ့ပါသေးရေ။ အောက်တိုဘာ 25 ရက်နေ့ မိုးထက်ပိုင်းမှာလည်း ဖက်ဆစ် အကြမ်းဖက် စစ်ကော်မရှင်တပ်ရေ ကျောက်ဖြူမြို့နယ် သီးချောင်းရွာနဲ့ ပြကျိန်ရွာကြား ဒေသခေါ် ပလောက်ချောင်း ဝန်းကျင်ကို ဂျက်ဖိုက်တာ တစ်စီးနဲ့ နှစ်ကြိမ်တိုင်တိုင် ဗုံး နှစ်လုံး ကြဲချ တိုက်ခိုက်ခဲ့လို့ ဒေသခံ လူငယ် နှစ်ယောက် ဒဏ်ရာ ရဟိန်းခဲ့ပါသေးရေ။ အောက်တိုဘာ 24 ရက်နေ့မှာလည်း ဖက်ဆစ် အကြမ်းဖက် စစ်ကော်မရှင်တပ်ရေ ကျောက်ဖြူမြို့နယ် မင်းပြာရွာကို ပါရာမော်တာအပြင် လက်နက်ကြီးနဲ့ပါ ပစ်ခတ်တိုက်ခိုက်ခဲ့လို့ လူနေအိမ် နှစ်ဆောင် ထိခိုက်ပျက်စီးလာခဲ့ပါရေ။ ယင်းအတူ ဖက်ဆစ် အကြမ်းဖက် စစ်ကော်မရှင်တပ်ရေ သံတွဲ၊ ဂွ ပင်လယ်ပြင်မှာလည်း သူတို့၏ ရေတပ်သင်္ဘောကြီးတိ အဆင့်သင့် ရပ်တပ်ပနာ ပင်လယ်ပြင်က လက်နက်ကြီးတိနဲ့ လှမ်းပစ်စွာ လေကြောင်း တိုက်ခိုက်စွာတို့ကို ပြုလုပ်လို့ ဟိန်းနီပါရေ။ တစ်ချိန်တည်းမှာ ဖက်ဆစ် အကြမ်းဖက် စစ်ကော်မရှင်တပ်ရေ တောကုတ်မြို့ကို ပြန်ရရေး ထိုးစစ်အတွက် ရမ်းဗြဲမြို့နယ်ဟိ စကူကျွန်း၊ မကျီးကျွန်းတိမှာလည်း ရေတပ်သင်္ဘောတိ ရပ်တန့်ပြီးက့ စစ်လေယာဉ်တိ လာရောက်ပနာ တောကုတ်ဘက်အခြမ်း ကုလားရောင်မြစ်ကို ဦးတည်အသင့် ရပ်ဆိုင်းနီကြောင်း ဒေသခံတို့က ပြောပါရေ။ အာရက္ခဒေသ တိုက်ပွဲတိအတွင်း အထိအခိုက်အကျဆုံး များစွာနဲ့ ရင်ဆိုင်နီရရေ ဖက်ဆစ် အကြမ်းဖက် စစ်ကော်မရှင်တပ်ရေ အာရက္ခ ပြည်သူတို့ နီထိုင်ရေ မြို့ ရပ်ရွာတိကို အချိန်မရွေး တိုက်ခိုက်လာနိုင်ရေအတွက် အာရက္ခပြည်သူလူထု အနေနဲ့ ရေကြောင်း လေကြောင်းနဲ့ လက်နက်ကြီး ရန်ကို အရင်ကထက် ပိုမို သတိထားကြဖို့ကို ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က စက်တင်ဘာ 29 ရက်နေ့မှာ ထုတ်ပြန်ထားပါရေ။ ဆက်လက်ပြီးက့ အာရက္ခ ရေပိုင်နက်အတွင်း တရားမဝင် ကျူးကျော်ဝင်ရောက် ငါးခိုးဖမ်းရေ ဘင်္ဂလားဒေ့ရှ် ငါးဖမ်းသမား လေးယောက်ကို အာရက္ခ ကမ်းခြေစောင့် လုံခြုံရေးတပ်ဖွဲ့ ဖမ်းဆီးဆိုရေ သတင်းပါ။ အာရက္ခပြည် မောင်တောမြို့နယ် အာရက္ခ ရေပိုင်နက်အတွင်း တရားမဝင် ကျူးကျော်ဝင်ရောက် ငါးခိုးဖမ်းရေ ဘင်္ဂလားဒေ့ရှ် ငါးဖမ်းသမား လေးယောက်ကို အောက်တိုဘာ 29 ရက်နေ့မှာ အာရက္ခ ကမ်းခြေစောင့် လုံခြုံရေးတပ်ဖွဲ့ဝင်တို့က ဖမ်းဆီးခဲ့ရေလို့ ဒေသခံ ငါးဖမ်းသမားတို့က ပြောပါရေ။ အောက်တိုဘာ 29 ရက်နေ့ မိုးထက် 6 နာရီ 55 မိနစ်အချိန်မှာ ဘင်္ဂလားဒေ့ရှ်နိုင်ငံ တက္ကနပ်ကျွန်းဘက်က လာရေ ငါးဖမ်းသမား လေးယောက် ပါ ဘုတ်တစ်စီးရေ အာရက္ခ ရေပိုင်နက်အတွင်း ဝင်ရောက် ငါးခိုးဖမ်းနီခါကြောင်း မြမရံ မောင်တော ဒေသခံ ငါးဖမ်းသမားတစ်ယောက်က Arakan Present Media ကို ပြောပါရေ။ ယင်းပိုင် တရားမဝင် ကျူးကျော်ဝင်ရောက် ငါးခိုးဖမ်းနီရေ ငါးဖမ်းသမား လေးယောက်ကို အာရက္ခ ကမ်းရိုးတန်း လုံခြုံရေးတပ်ဖွဲ့ဝင်တို့က လိုက်လံဖမ်းဆီးစဉ် ငါးခိုးဖမ်းလူတိက ဖမ်းမခံဘဲ ဗုံးပေါက်လို့ ထွက်ပြေးခခဲ့လို့ 8 နာရီကျော်အချိန်မှာ သူတို့ကို လာရောက်ဖမ်းမိခကြောင်း ဒေသခံ ငါးဖမ်းသမားက ဆိုပါရေ။ လဟိမှာ ယင်းငါးခိုးဖမ်းသမား လေးယောက်ကို တရားဥပဒေနှင့်အညီ ဆောင်ရွက်နိုင်ဖို့ အာရက္ခပြည်သူ့တော်လှန်ရေးအစိုးရက ထိန်းသိမ်းထားရေလို့လည်း သိရပါရေ။ ယခုတစ်ခါမှာတော့ ဘင်္ဂလားဒေ့ရှ် ပင်လယ်အော်မှာ အားကောင်းရေ ဆိုင်ကလုန်းမုန်တိုင်း ဖြစ်ပေါ်နေပြီး အာရက္ခပြည် မိုးသက်လေပြင်း ကျရောက်နိုင်ဆိုရေ သတင်းကိုလည်း ပြပြပေးချင်ပါရေ။ ကနေ့ အောက်တိုဘာ 28 ရက် တိုင်းထွာချက်အရ ဘင်္ဂလားဒေ့ရှ် ပင်လယ်အော် အနောက်အလယ်ပိုင်းမှာ အားကောင်းရေ ဆိုင်ကလုန်းမုန်တိုင်း မွန်ထာ ဖြစ်ပေါ်နေပြီး မုန်တိုင်းအရှိန်ကြောင့် အာရက္ခပြည်မှာ မိုးသက်လေပြင်း ကျရောက်နိုင်ကြောင်း မိုးလေဝသဌာနက ထုတ်ပြန်ထားပါရေ။ ဆိုင်ကလုန်းမုန်တိုင်း မွန်ထာစွာ အားကောင်းရေ ဆိုင်ကလုန်းမုန်တိုင်းအဖြစ် ရောက်ရှိလာပြီး ဧရာဝတီတိုင်း ကိုကိုကျွန်းမြို့၏ အနောက်ဘက် ရေမိုင် 610 မိုင်ခန့်၊ အိန္ဒိယနိုင်ငံ ချင်းနိုင်မြို့၏ အရှေ့မြောက်ဘက် ရေမိုင် 180 မိုင်လောက်အကွာ ပင်လယ်ပြင်ကို ဗဟိုပြုနေရေလို့ ထုတ်ပြန်ချက်မှာ ဖော်ပြထားပါရေ။ အဆိုပါ အားကောင်းရေ ဆိုင်ကလုန်းမုန်တိုင်းစွာ နောက်ထပ် 18 နာရီအတွင်း အိန္ဒိယနိုင်ငံ အန္ဓရာပရာဒေ့ရှ် ကမ်းခြေကို ကာကီနာဒါမြို့နားက ဖြတ်ကျော်ဝင်ရောက်ဖို့လို့လည်း ဆိုပါရေ။ မုန်တိုင်းအရှိန်ကြောင့် အာရက္ခကမ်းရိုးတန်းတစ်လျှောက်နှင့် ကမ်းလွန်ပင်လယ်ပြင်တို့မှာ မိုးသက်လေပြင်းတိ ကျရောက်နိုင်ပြီး တစ်နာရီကို 35 မိုင်အထိ တိုက်ခတ်နိုင်ကြောင်း၊ လှိုင်းအမြင့်မှာ 11 ပေအထိ မြင့်တက်နိုင်ကြောင်းလည်း ဖော်ပြပါရေ။ ဘင်္ဂလားဒေ့ရှ် မိုးလေဝသဌာန BMD ကလည်း ဆိုင်ကလုန်းမုန်တိုင်းစွာ ပိုမိုအားကောင်းလာနိုင်ပြီး ကနေ့ညမှာ အိန္ဒိယနိုင်ငံ အန္ဓရာပရာဒေ့ရှ် ကမ်းရိုးတန်းကို ဖြတ်ကျော်နိုင်ကြောင်း ထုတ်ပြန်ထားပါရေ။ မုန်တိုင်း ဗဟိုပြုချက်စွာ စစ်တကောင်းဆိပ်ကမ်း၏ အနောက်ဘက် 1305 ကီလိုမီတာ၊ ကော့ဘဇာဆိပ်ကမ်း၏ အနောက်တောင်ဘက် 1260 ကီလိုမီတာမှာ တည်ရှိနေပြီး ဆိုင်ကလုန်းဗဟိုချက်မှ 54 ကီလိုမီတာအတွင်း တစ်နာရီကို 62 ကီလိုမီတာ တိုက်ခတ်နိုင်ကြောင်းလည်း သတိပေးထားပါရေ။ ယင်းကြောင့် စစ်တကောင်း၊ ကော့ဘဇာ၊ မင်္ဂလာနှင့် ပင်ယာကမ်းရိုးတန်းဒေသတိမှာ အရေးပေါ် မုန်တိုင်းသတိပေးချက် ထုတ်ပြန်ထားပနာ် ငါးဖမ်းသမားတိ ပင်လယ်ပြင်မထွက်ဖို့ သတိပေးထားကြောင်း သိရှိရပါရေ။ ဟုတ်ပါရေ ကိုတင်ညာဦး၊ ကျွန်မတို့ ရဟန်းရဲ့ သတင်းတိအထက်က အရင်ဦးဆုံးတစ်ပုဒ်ကို ပြပြဖို့ဆိုကေ TNLA ထိန်းချုပ်ထားရေ မြို့တိကို စစ်ကော်မရှင်က ဗုံးကြဲတိုက်ခိုက်မှုတိ ပြုလုပ်နေလို့ တစ်လနီးပါးအတွင်းမှာပါ အရပ်သား 49 ယောက် သေဆုံးခဲ့ရပါရေ။ တအာင်းအမျိုးသားလွတ်မြောက်ရေးတပ်မတော် TNLA ထိန်းချုပ်ထားရေ မြို့ရွာတိကို စစ်ကော်မရှင်တပ်က လေကြောင်းကနေ ဗုံးကြဲတိုက်ခိုက်မှုတိ ပြုလုပ်နေလို့ ရက်ပေါင်း 20 ခရာရေအတွင်းမှာပါ အရှေ့တိအပါအဝင် အရပ်သား 49 ယောက် သေဆုံးခဲ့ရေလို့ TNLA က အောက်တိုဘာလ 27 ရက်နေ့မှာ ထုတ်ပြန်လာပါရေ။ ယင်းထုတ်ပြန်ချက်အတွင်းမှာ အောက်တိုဘာလ 1 ရက်နေ့ကနေ 27 ရက်နေ့အထိ တစ်လနီးပါးအတွင်း TNLA ထိန်းချုပ်ထားရေ နမ္မတူ၊ မန်တုံ၊ နမ့်ဆန်၊ မိုင်းလုံ၊ မိုင်းငေါ်၊ မိုးကုတ်၊ မိုးမိတ်မြို့နယ်တို့ကို စစ်ကော်မရှင်တပ်က ဆက်တိုက်ဆိုရေပိုင် ဗုံးကြဲတိုက်ခိုက်မှုတိ ပြုလုပ်ခဲ့ရေလို့ ဖော်ပြထားပါရေ။ ယင်းပိုင် လေကြောင်းကနေပနာ် ဗုံးကြဲတိုက်ခိုက်မှုတိကြောင့် သံဃာတော်နှစ်ပါး၊ အရှင် 10 ယောက်၊ အမျိုးသား 16 ယောက်နှင့် အမျိုးသမီး 21 ယောက်၊ စုစုပေါင်း 49 ယောက် သေဆုံးခဲ့ရပြီး နောက်ထပ် သံဃာတော် ခြောက်ပါး၊ အရှင် 26 ယောက်၊ အမျိုးသား 20 ယောက်၊ အမျိုးသမီး 19 ယောက်တို့မှာလည်း ထိခိုက်ဒဏ်ရာရမှုတိ ဖြစ်ပေါ်ခဲ့ပါရေ။ ယင်းအတူ လူနေအိမ် 173 ဆောင်၊ စာသင်ကျောင်း ငါးကျောင်း၊ ဘုန်းကြီးကျောင်း ခုနစ်ကျောင်း၊ ကျောင်းဆောင် ကိုးဆောင်၊ အဆောက်အအုံ ခြောက်ခု၊ ကြက်မွေးမြူရေးခြံ နှစ်ခြံ၊ ဆိုင်ခန်း ငါးခန်း၊ လက်ဖက်စက်ရုံ တစ်ရုံ၊ ဆိုင်ကယ် လေးစီးနှင့် ကား 10 စီးတို့မှာလည်း ထိခိုက်ပျက်စီးမှုတိ ဖြစ်ပေါ်ခဲ့ပါရေ။ စစ်ကော်မရှင်တပ်စွာ TNLA ထိန်းချုပ်ရာမြို့တိကို ပြောင်းလို့ ထိုးစစ်ဆင်နေရာ လက်ရှိမှာ နောင်ချို၊ ကျောက်မဲ၊ သီပေါမြို့တို့ကို ပြောင်းလို့ ထိန်းချုပ်နိုင်ခဲ့ရေပိုင် ကျန် TNLA ထိန်းချုပ်ဒေသတိကိုလည်း ဗုံးကြဲတိုက်ခိုက်မှုတိ နေ့စဉ်နီးပါး ပြုလုပ်လို့ ရှိနေရေလို့လည်း သိရပါရေ။ ယင်းကြောင့် မိဘပြည်သူတို့အနေနဲ့ ဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စိတ်ရင်းသတိ အမြဲရှိဖို့ လိုအပ်ပြီး လေကြောင်းရန် ကာကွယ်ရေးဆိုင်ရာ နည်းလမ်းတိကိုလည်း လိုက်နာဆောင်ရွက်ဖို့ လိုအပ်ကြောင်း TNLA က အသိပေးထုတ်ပြန်ထားစွာလည်း ဖြစ်ပါရေ။ အရာတစ်ပုဒ်ကတော့ ဘင်္ဂလားဒေ့ရှ်မှာ 24 နာရီအတွင်း သွေးလွန်တုပ်ကွေးကြောင့် လူ 6 ယောက်ထက်မနည်း သေဆုံးပြီး 1000 နီးပါးကို ဆေးရုံတင်လိုက်ရရေ သတင်းပါ။ ဘင်္ဂလားဒေ့ရှ်နိုင်ငံမှာ 24 နာရီအတွင်း သွေးလွန်တုပ်ကွေးရောဂါကြောင့် လူ 6 ယောက်ထက်မနည်း သေဆုံးပြီး 1000 နီးပါးကို ဆေးရုံတင်ခဲ့ရရေလို့ ဒီနေ့ အောက်တိုဘာလ 28 ရက်နေ့ထုတ် The Daily Star သတင်းစာက အတည်ပြုပါရေ။ ဒီနေ့ အောက်တိုဘာလ 28 ရက်နေ့ မွန်းတည့် 8 နာရီမတိုင်ခင် 24 နာရီအတွင်း ဘင်္ဂလားဒေ့ရှ်နိုင်ငံတဝန်း သွေးလွန်တုပ်ကွေးလူနာ 6 ယောက်ထက်မနည်း သေဆုံးခဲ့ရပြီး နောက်ထပ် လူနာပေါင်း 983 ယောက်ကိုလည်း အရေးပေါ် ဆေးရုံ တင်ထားရစွာ ဖြစ်ပါတယ်။ ဘင်္ဂလားဒေ့ရှ် ကျန်းမာရေးဌာန၏ ထုတ်ပြန်ချက်တိအရ ဒေကို 2025 ခုနှစ်အတွင်း နိုင်ငံတစ်ဝန်း သွေးလွန်တုပ်ကွေးရောဂါ ဖြစ်ပွားရေ လူပေါင်း 66423 ယောက်ထိ ဟိလာပြီးကေ ယင်းအထဲမှာ 269 ယောက် သေဆုံးခါရေလို့လည်း သိရပါတယ်။ လက်ရှိမှာ နိုင်ငံတစ်ဝန်း သွေးလွန်တုပ်ကွေး အရေးပေါ်လူနာပေါင်း 2740 ယောက်ကို ဆေးရုံ တင်ထားရကြောင်းလည်း သိရှိရပါတယ်။ ဟုတ်ပါ မစိန်သင်းနု၊ အခုတစ်ခါတော့ ကျွန်တော်တို့ အားကစားသတင်းလေးကိုလည်း တင်ဆက်ပေးခဲ့ပါမယ်။ နာပိုလီ ကွင်းလယ်ကစားသမား ဒီဘရိုင်း 2026 နှစ်အထိ အနားယူရဖို့ ဟိဆိုရေ သတင်းပါ။ ပြင်းထန်ရေ ပေါက်ကွဲသော ဒဏ်ရာ ရဟိလာရေ ကွင်းလယ်ကစားသမား ဒီဘရိုင်း လာဖို့ 2026 အထိ အနားယူရဖို့ ဟိကြောင်း အားကစားသတင်း အများအပြားက အောက်တိုဘာ 29 ရက်နေ့မှာ ဖော်ပြခဲ့ပါတယ်။ ဒီဘရိုင်း 34 နှစ်စွာ ပြီးခါရေ စနေနေ့က အင်တာမီလန်ကို 3 ဂိုး 1 ဂိုးနန့် အနိုင်ရခါရေ စီးရီးအေ ပွဲစဉ်မှာ ပယ်နယ်တီ သွင်းယူနေစဉ် အဆိုပါ ညာဖား ပေါက်ကွဲသော ဒဏ်ရာကို ရဟိခါစွာ ဖြစ်ပါတယ်။ ဆီဆိုင်စစ်မှုအရ ဒီဘရိုင်း ညာဖားပေါက်မှာ ပြင်းထန်ရေ ဒဏ်ရာ တစ်ခု ရဟိခါပါတယ်။ လဟိမှာတော့ခါ ပြန်လည် ထူထောင်ရေး အစီအစဉ်တိကို လုပ်နေပါပြန်လို့ နာပိုလီ အသင်းက ဆိုပါတယ်။ ဒီဘရိုင်း ပြန်ကောင်းလာဖို့ အချိန်ကို နာပိုလီ ဖက်က ဖော်ပြထားစွာ မရှိကေလည်း သတင်းတိက 2026 ခုနှစ်မှာ ပြန်ကစားနိုင်ဖို့လို့ ဆိုပါတယ်။ မန်စီးတီး ကစားသမားဟောင်း ဒီဘရိုင်းစွာ နာပိုလီ အသင်းအတွက် ဒေရာသီ စီးရီးအေ ရှစ်ပွဲမှာ လေး ဂိုး သွင်းယူထားကြောင်းလည်း သိရှိရပါတယ်။ ဆက်လက်ပြီးကေ FIFA ပညာရေး ပရဟိတ စီမံကိန်းမှာ အမေရိကန် သမ္မတ ထရမ့် သမီး ပါဝင်လာရေလို့ သိရပါတယ်။ ကမ္ဘာ့ ဘောလုံး အဖွဲ့ချုပ် FIFA က စီစဉ်ရေ ကမ္ဘာ့ဖလား လက်မှတ် ရောင်းချမှု ပညာရေး ပရဟိတ စီမံကိန်း ဘုတ် အဖွဲ့မှာ အမေရိကန် သမ္မတ ဒေါ်နယ်ထရမ့်၏ ဒုတိယမြောက် သမီး အိုင်ဗန်ကာ ထရမ့်က ပါဝင်ခါရေလို့ အောက်တိုဘာလ 28 ရက်နေ့ AP သတင်းမှာ ဖော်ပြပါတယ်။ FIFA စွာ ပညာရေး ပရဟိတ စီမံကိန်း အတွက် 2026 ခုနှစ် ကမ္ဘာ့ဖလား လက်မှတ် ရောင်းချမှု ဒေါ်လာ သန်း 100 ပညာရေး စီမံကိန်းမှာ အိုင်ဗန်ကာ ထရမ့်ကို ဘုတ် အဖွဲ့ဝင် အဖြစ် အောက်တိုဘာလ 29 ရက်နေ့က ခန့်အပ်ခါစွာ ဖြစ်ပါတယ်။ အသက် 34 နှစ်အရွယ် အိုင်ဗန်ကာ ထရမ့် စွာ အမေရိကန် စီးပွားရေး လုပ်ငန်းရှင် တစ်ယောက် ဖြစ်ပြီးကေ သူ၏ ဖခင် သမ္မတ ထရမ့်၏ ပထမ အကြိမ် သမ္မတ ဖြစ်တုန်းက သမ္မတ အကြံပေး တစ်ယောက်လည်း ဖြစ်ခါပါတယ်။ FIFA ၏ ဆင်းရဲမွဲတေမှု တိုက်ဖျက်ရေး ပရဟိတ ရန်ပုံငွေ၏ အကြံပေး ဘုတ် အဖွဲ့မှာ အိုင်ဗန်ကာ ထရမ့် နန့် တင်းနစ် အကျော်အမော် ဆီရီနာ ဝီလီယမ်စ်၊ အဆိုတော် ရှာကီရာ၊ ကနေဒါ အနုပညာရှင် ဝီးကင်၊ ဟောလီဝုဒ် မင်းသားကြီး ဟွတ်ဂျက်မန် နန့် ဘရာဇီး ဂန္ထဝင် ဘောလုံး ကယ်ပွင့် ကာကာ တို့လည်း ပါဝင်ရေလို့ သိရပါတယ်။ ဒေ စီမံကိန်းကို ဘုတ် အဖွဲ့၏ မဟာဗျူဟာမြောက် လမ်းညွှန်ပေးမှု အောက်မှာ ကမ္ဘာတစ်ဝန်း ဟိ အားဂိ ပညာရေး အတွက် ထောက်ပံ့ ပေးလောက်ဖို့စွာ ဖြစ်ပနဝ် ရန်ပုံငွေ၏ ဒေါ်လာ သန်း 100 ပိုင်းမ့ၢ် အတွက် ဒေါ်လာ သန်း 30 ရဟိထားပြန်လို့ လည်း ဆိုပါတယ်။ ယင်း အပြင် လာဖို့ 2026 ခုနှစ် ကမ္ဘာ့ဖလား ပြိုင်ပွဲကို အမေရိကန်၊ ကနေဒါ နန့် မက္ကဆီကို နိုင်ငံတို့ ဟိ မြို့ 16 မြို့မှာ ကျင်းပလောက်ဖို့စွာ ဖြစ်ပြီးကေ ပွဲစဉ် 104 ပွဲ၏ လက်မှတ် တစ် စောင် ကနေ ယင်း ပရဟိတ ရန်ပုံငွေ အတွက် ဒေါ်လာ 1 ဒေါ်လာ ရဟိဖို့စွာ ဖြစ်တေလို့ လည်း FIFA ၏ ပြောဆိုချက် အရ သိရှိရပါတယ်။ ဟုတ်ပါတယ်၊ ဒေနေ့ ညစာ ပိုင်း အတွက် သတင်းတိကို တော့ခါ အကျွန်တော် မောင်နှမ နှစ် ယောက်က ပြောပြပေးခါစွာ ဖြစ်ပါတယ်။ အကျွန်တော် Arakan Present Media က ထုတ်လွှင့်နေရေ သတင်း အစီအစဉ်တိကို Facebook page အပြင် website၊ YouTube၊ Telegram channel နန့် Google Podcast တို့မှာလည်း ဝင်ရောက် နားထောင်နိုင်ပါတယ်။ အာရက္ခ ပြည်သူ ပြည်သား မိတ်ဖက် ညီအစ်ကို မောင်နှမ အပေါင်းတို့ ကျန်းမာ ရွှင်လန်း စိတ် ပူင် အေးချမ်းပြီးကေ လဟိ ကြုံတွေ့ နေကြရရေ ခက်ခဲ ကြမ်းတမ်းမှုတိကို တတူတူ ရင်ဆိုင် ကျော်ဖြတ် နိုင် မနာ ရခိုင် တစ် မျိုးသားလုံး မျှော်လင့်နေရေ လုံခြုံ အေးချမ်း စည်ပင် ဝ ဖွံ့ဖြိုးရေ အာရက္ခ ပြည်ကြီးကို အမြန်ဆုံး ပိုင်ဆိုင် နိုင် ကြပါစေကြောင်း ကျွန်တော်တို့ Arakan Present Media ညီ အစ်ကို မောင်နှမတို့က ဆုတောင်း မေတ္တာ ပို့သပေးလိုက်ပါတယ်။ သတင်းတိကို နားထောင် အားပေးခါခဲ့လို့လည်း ကျေးဇူး အများကြီး တင်ပါတယ်။